သာလီစွပါ။ TMG အပတ်စဉ် သတင်း ထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တော်မှာ ဖြစ်ပျက်နေရန် ဖြစ်ပျက်ဒိန တိုင်းရင်းသားလူမျိုးစုတွေရဲ့ အသံကို TMG သတင်းဌာနက ရခိုင်ဘာသာနဲ့ ထင်ဟပ်တင်ဆက်ပေးထားစွာ ဖြစ်ပါရေ။ အေတပတ် တင်ဆက်ပေးလတ်ဖို့ သတင်းတိကတော့ခါ နယ်စပ်တိုက်ပွဲမှာ ဘင်္ဂလားဒေ့ရှ် နယ်ခြားစောင့်တပ် BGB ပါဝင်ပတ်သက်နေစွာရေ ရခိုင်ပြည်အရေးကို ပိုလို့ ရှုပ်ထွေးစေရေလို့ နိုင်ငံရေးလေ့လာအကဲခတ်သူတွေက ပြောပါရေ။ ရခိုင်ကမ်းရိုးတန်းမှာ စစ်ကော်မရှင်က ရေတပ်အင်အား ဖြည့်တင်းစွာနဲ့ လှုပ်ရှားစွာတိ ဆက်တိုက်လုပ်ဆောင်လာနေပါရေ။ စစ်ကော်မရှင်၏ ပိတ်ဆို့မှုနဲ့ ငတ်မွတ်မှုဒဏ်ကြားက ရခိုင်ပြည်သူတွေအကြောင်းကိုလည်း တင်ဆက်ပေးလတ်ဖို့ ဖြစ်ပါရေ။ နယ်စပ်တိုက်ပွဲတိမှာ ဘင်္ဂလားဒေ့ရှ် နယ်ခြားစောင့်တပ် BGB ပါဝင်ပတ်သက်နေစွာရေ ရခိုင်ပြည်အရေးကို ပိုလို့ ရှုပ်ထွေးစေရေလို့ နိုင်ငံရေးလေ့လာအကဲခတ်သူတွေက ပြောပါရေ။ ရခိုင်-ဘင်္ဂလားဒေ့ရှ်နယ်စပ်မှာ မွတ်စလင်လက်နက်ကိုင်အုပ်စုတိနဲ့ အာရက္ခတပ်တော် AA ရို့အကြား တိုက်ပွဲတိ မကြာမကြာ ဟိနေပြီးကေ ယင်းတိုက်ပွဲတိမှာ ဘင်္ဂလားဒေ့ရှ် နယ်ခြားစောင့်တပ် BGB အရာရှိတချို့က ကူညီထောက်ပံ့ပေးနေရေလို့ AA နဲ့ နီးစပ်သည့် သတင်းရင်းမြစ်တိက ပြောဆိုပါရေ။ မွတ်စလင်လက်နက်ကိုင်အဖွဲ့တိကို ဘင်္ဂလားဒေ့ရှ်က စစ်ရေးအကူအညီတိ ထောက်ပံ့နေပြီးကေ AA အပေါ် တိုက်ခိုက်နေစွာစွာ မြန်မာနိုင်ငံ အချုပ်အခြာအာဏာကို ဝင်ရောက်စွက်ဖက်စွာ ဖြစ်ပြီးကေ ရခိုင်ပြည်အရေးနဲ့ နယ်စပ်ဒေသ ပဋိပက္ခကို ပိုပြီးကေ ရှုပ်ထွေးစေရေလို့ ဆိုခဲ့ပါရေ။ အရင်က ဘင်္ဂလားဒေ့ရှ် မွတ်စလင်လက်နက်ကိုင်အဖွဲ့တိ ဖြစ်သည့် ARSA၊ RSO ရို့ကို လျှို့ဝှက်အစီအစဉ်နဲ့ ကူညီထောက်ပံ့ပေးခဲ့ကေလည်း လက်ရှိမှာ ပိုတောင်ကြီး ဝင်ရောက်စွက်ဖက်လာနေရေလို့ ရခိုင်နိုင်ငံရေးလေ့လာသုံးသပ်သူ စာရေးဆရာ ဝေဟင်အောင်က ရှုမြင်ပါရေ။ သူတို့ရဲ့ ဒီ hidden agenda ကနေပြီးတော့ ဒီ public agenda ဖြစ်လာတာပေါ့၊ ပေါ်တင် ဝင်ရောက်စွက်ဖက်လာတယ်ဆိုတဲ့ ပုံစံမျိုးဖြစ်တယ်။ ဆိုလိုရင်းအဓိပ္ပာယ်က မြန်မာနိုင်ငံရဲ့ အချုပ်အခြာအာဏာကို သူတို့ ပေါ်တင် ဝင်ရောက်စွက်ဖက်လာတယ်။ ဒီအရင်တုန်းကကျရင် နိုင်ငံတကာမှာ သံတမန်ရေးအရ ရိုဟင်ဂျာဆိုတဲ့ စကားလုံးကို highlight တင်ပြီးလို့ ကြိုးစားရာကနေတဆင့် အခုဆိုရင် ဒီလက်နက်ကိုင်အဆင့်ထိကို သူတို့ ကူညီပံ့ပိုးပြီးတော့ ပါဝင်စွက်ဖက်လာတယ်လို့ မြင်တယ်ဗျ။ ယင်းအပြင် ဘင်္ဂလားဒေ့ရှ်က BGB အရာရှိတချို့နဲ့ တပ်ဖွဲ့ဝင်တိစွာ AA နဲ့ ဖြစ်ပွားနေ တိုက်ပွဲတိအတွင်း ဒဏ်ရာရ မွတ်စလင်လက်နက်ကိုင်တပ်ဖွဲ့ဝင်တိကို ဆေးဝါးကုသပေးစွာ၊ ရိက္ခာနဲ့ လက်နက်ခဲယမ်း ထောက်ပံ့ပေးစွာ၊ ဝေဟင်ကင်းထောက်ပေးစွာ၊ စစ်ရေးဆိုင်ရာ အချက်အလက်တိ ပံ့ပိုးကူညီပေးနေရေလို့ အောက်တိုဘာ 11 ရက်နေ့က AA က ထုတ်ပြန်ထားပါရေ။ ယင်းပိုင် မွတ်စလင်လက်နက်ကိုင်အဖွဲ့ဝင်တိနဲ့ သွယ်ဝိုက်ပြီးကေ တိုက်ပွဲဝင်နေရေ BGB အကြမ်းဖက်အရာရှိတချို့နဲ့ စစ်သွေးကြွလှုပ်ရှားမှုတိအပေါ် ထောက်ခံနေသူတချို့ကို ဘင်္ဂလားဒေ့ရှ်အစိုးရအနေနဲ့ အမြန်ဆုံးဖော်ထုတ်ပြီးကေ အရေးယူသင့်ရေလို့ AA က ဆိုထားပါရေ။ AA ကို တိုက်ခိုက်နေရေ မွတ်စလင်လက်နက်ကိုင်အဖွဲ့တိအပေါ် ဘင်္ဂလားဒေ့ရှ်က စစ်ရေးဆိုင်ရာ အကူအညီတိ ပံ့ပိုးနေစွာရေ ရခိုင်ပြည်တွင်း တည်ငြိမ်ရေးနဲ့ သဟဇာတကျကျ နေထိုင်မှုကို ထိခိုက်စေရေအတွက် ရခိုင်ပြည်သူတိအနေနဲ့ လက်မခံနိုင်လို့ ပြောဆိုခဲ့ပါရေ။ ဘင်္ဂလားဒေ့ရှ်ကလည်း ကျွန်တော်တို့ ရခိုင်ကို မှန်ပနာ စီးပွားရေးလုပ်ခဲ့တာ သူတို့နိုင်ငံအတွက် အများကြီး အကျိုးဖြစ်ထွန်းစေတယ်။ စီးပွားရေးလမ်းကြောင်းတိ စီးပွားရေးဇုံတိ အများကြီး ဟိပါရေ။ သူတို့တိက အခုလုပ်နေတဲ့အချိန်တိမှာပါလေ ယင်းကိစ္စတိကို သူတို့တိက သိပါလျက်နဲ့ ဒီရခိုင်ပြည်နဲ့ ငြိမ်းငြိမ်းချမ်းချမ်း ဖြစ်ကေလို့ဆိုကေ ဇာလ အကျိုးကျေးဇူးတိ ဟိလာဖို့လေဆိုတာကို သိရတဲ့နဲ့ အခုပဲ ရခိုင်နဲ့ ရခိုင်မှာ ဖြစ်နေရင် တခုတပုံတိကို နေပြီးကေ အားပေးနေဆိုတာက သူတို့ ဇာစိတ်တိနဲ့ လုပ်နေမှန်းတော့ မသိ။ ကျွန်တော်တို့ ရခိုင်တိအနေနဲ့ကတော့ဟာ လုံးဝ လက်ခံစရာအကြောင်း မဟိပါရေ။ ဘင်္ဂလားဒေ့ရှ် နယ်ခြားစောင့်တပ် BGB ကတော့ခါ ARSA၊ RSO စရေ လက်နက်ကိုင်အုပ်စုတိကို ထောက်ပံ့ပေးစွာ လုံးဝမဟိလို့ ငြင်းဆိုထားပါရေ။ မွတ်စလင်လက်နက်ကိုင်တိအပေါ် BGB အရာရှိတချို့ အားပေးအားမြှောက် ပြုလုပ်ပေးနေစွာကို ဘင်္ဂလားဒေ့ရှ်အစိုးရအနေနဲ့ ထိန်းကွပ်ပြီးကေ အာရက္ခတပ်တော်နဲ့ သံတမန်ရေး တည်ဆောက်သင့်ရေလို့ အကဲခတ်တိက ပြောခဲ့ပါရေ။ လက်ရှိ ရခိုင်-ဘင်္ဂလားဒေ့ရှ်နယ်စပ်အနီး မောင်တောမြို့နယ် မြောက်ပိုင်းမှာ မွတ်စလင်လက်နက်ကိုင်အုပ်စုတိက AA လုံခြုံရေးစခန်းတိကို မကြာမကြာ လာရောက်ပစ်ခတ်နေရေအတွက် တိုက်ပွဲဖြစ်ပွားစွာတိ ဟိနေပါရေ။ ရခိုင်ကမ်းရိုးတန်းမှာ စစ်ကော်မရှင်က ရေတပ်အင်အား ဖြည့်တင်းစွာနဲ့ လှုပ်ရှားစွာတိ ဆက်တိုက်လုပ်ဆောင်လာနေပါရေ။ အာရက္ခတပ်တော် AA ထိန်းချုပ်ထားရေ သံတွဲ၊ ဂွ၊ ရမ္ပြဲ၊ ပေါက်တော၊ မောင်တော စရေ မြို့နယ်တိက ပင်လယ်ကမ်းရိုးတန်းနားမှာ ဒေရက်ပိုင်းအတွင်း စစ်ကော်မရှင်ဘက်က ရေတပ်အင်အား ဖြည့်တင်းမှုနဲ့ လှိုက်လာလှုပ်ရှားမှု ဆက်တိုက် ဟိလာနေရေလို့ ဒေသခံတိဘက်က သိရပါရေ။ သံတွဲမြို့ ငပလီကမ်းခြေနားက ပင်လယ်ပြင်မှာ အရင်က စစ်ကော်မရှင် နေဗီ နှစ်စီး ဟိရာကနေ ယခု အောက်တိုဘာလ ပထမပတ်က စတင်ပနာ နေဗီ ခြောက်စီးထက်မနည်း အင်အားဖြည့်တင်းထားပြီးကေ သံတွဲနဲ့ ဂွပင်လယ်ပြင်ဘက်ကို အတက်အဆင်းလုပ်ပနာ လက်နက်ကြီး ပစ်ခတ်မှုတိ ဟိနေရေလို့ ဒေသခံတိက ပြောပါရေ။ အောက်တိုဘာလ 9 ရက်နေ့က သံတွဲ ငပလီကမ်းခြေ မျက်နှာချင်းဆိုင်မှာ အထိုင်ချထားရေ စစ်ကော်မရှင် နေဗီတိက သံတွဲမြို့ဝန်းကျင်ကို လက်နက်ကြီးတိနဲ့ ပစ်ခတ်ခဲ့ရေလို့ အာရက္ခတပ်တော်က အောက်တိုဘာလ 10 ရက်နေ့မှာ ထုတ်ပြန်ထားပါရေ။ ယင်းတရက်ထဲမှာ ဂွမြို့နယ် ပုညကျေးရွာ အနောက်ဘက် ပင်လယ်ပြင်မှာ အထိုင်ချထားရေ စစ်ကော်မရှင် နေဗီတိကလည်း လက်နက်ကြီး 11 ကြိမ်အထိ ပစ်ခတ်တိုက်ခိုက်ခဲ့ရေလို့ သိရပါရေ။ မောင်တောနှင့် ပေါက်တောမြို့နယ် ပင်လယ်ပြင်မှာလည်း ကျောက်ချထားရေ စစ်ကော်မရှင် နေဗီတိဟာ ယခုရက်ပိုင်းအတွင်း လှလာလှုပ်ရှားမှုတိ ဟိနေရေအတွက် ပင်လယ်ပြင်နားက ကျေးရွာတိမှာ နေထိုင်ခဲ့တေ ဒေသခံတိဟာ စိုးရိမ်မှုတိ ဟိနေရေလို့ ဆိုခဲ့ပါရေ။ ယင်းအပြင် ပေါက်တောမြို့နယ် အနောက်ဖရုံကာကျွန်း အနောက်ဘက် ပင်လယ်ပြင်က စစ်သင်္ဘော သုံးစီးထက်မနည်းဟာ ကျောက်ဖြူနှင့် မောင်တောမြို့နယ်ဘက်ကို လှလာလှုပ်ရှားမှုတိ ဟိနေရေလို့ သိရပါရေ။ ရခိုင်ကမ်းရိုးတန်း နေရာတိမှာ အထိုင်ချထားရေ စစ်ကော်မရှင် နေဗီတိဟာ ကမ်းအနီး မြို့ရွာတိကို လက်နက်ကြီး ပစ်ခတ်မှုတိ မကြာခဏ လုပ်ဆောင်နေမနာ ငါးဖမ်းထွက်တေ ဒေသခံ ရေလုပ်သားတိကိုလည်း ဖမ်းဆီးမှုတိ ဟိနေပါရေ။ စစ်ကော်မရှင် နေဗီတိဟာ အာရက္ခတပ်တော် ထိန်းချုပ်မြို့နယ်တိရဲ့ ပင်လယ်ကမ်း အနီးအနားအထိ လှလာလှုပ်ရှားမှုတိ ပြုလုပ်လာမှုဟာ စစ်ရေးအရ ခြိမ်းခြောက်တေ သဘောဖြစ်ရေလို့ ရခိုင်က စစ်ရေးလေ့လာသူတယောက်က ဆိုပါရေ။ အာရက္ခတပ်တော် AA ဘက်ကလည်း ပင်လယ်ကမ်းနီး မြို့ရွာတိက ဒေသခံတိအနေနဲ့ စစ်ကော်မရှင်ရဲ့ ရေကြောင်း လေကြောင်း တိုက်ခိုက်မှု အန္တရာယ်ကို အထူးသတိထားပြီးကေ စစ်ရေးသတိ ဟိခဲ့ဖို့ကို အောက်တိုဘာလ 10 ရက်နေ့မှာ သတိပေးတိုက်တွန်းထားပါရေ ။ ကုန်ဈေးနှုန်း အဆမတန် မြင့်တက်နေရေအတွက် စစ်တွေမြို့ခံတိ စားဝတ်နေရေး ပိုလို့ ဆိုးဝါးလာနေပါရေ ။ စစ်ကော်မရှင် ထိန်းချုပ်ထားတုန်းဖြစ်တေ စစ်တွေမြို့မှာ ကုန်ဈေးနှုန်း အဆမတန် မြင့်တက်နေပြီးကေ အလုပ်အကိုင် အခွင့်အလမ်း လုံးဝ မရှိအတွက် ဒေသခံတိမှာ စားဝတ်နေရေး ပိုမိုဆိုးရွားလာရေလို့ သိရပါရေ။ စစ်ကော်မရှင်ရေ မြို့အဝင်အထွက် အားလုံးကို ပိတ်ဆို့ထားပြီးကေ လေကြောင်းလမ်းတစ်ခုကိုသာ ခွင့်ပြုထားစွာကြောင့် မြို့ထဲမှာ ဖဲသာမတတ်နိုင်ရေ အခြေခံ လက်လုပ်လက်စား အများအပြား ကျန်ရှိနေပါရေ။ စစ်တွေမြို့ခံတိအတွက် အခြေခံ စားသောက်ကုန်တိကို ရန်ကုန်ကနေ ကုန်တင်သင်္ဘောကြီးတိနဲ့ ပို့ဆောင်နေပြီးကေ ယင်းသင်္ဘောတိရေ ပုံမှန် ဝင်ရောက်စွာ မရှိစွာကြောင့် ကုန်ဈေးနှုန်း မြင့်တက်မှုတိနဲ့ ကြုံတွေ့နေကြရစွာပါ။ လက်ရှိ စစ်တွေမြို့မှာ ပေါ်ဆန်းမွှေးဆန် တစ်အိတ်ကို 220,000 ကျပ်၊ ဆန်ကြမ်း တစ်အိတ်ကို 120,000၊ ကြက်သွန်ဖြူ တစ်ပိဿာကို 35,000၊ ကြက်သွန်နီ တစ်ပိဿာကို 15,000 နဲ့ ငရုတ်သီးခြောက် တစ်ပိဿာကို 36,000 အထိ ဈေးနှုန်း မြင့်တက်နေပါရေ။ ယင်းအပြင် စက်သုံးဆီ 1 လီတာကို 15,000၊ စားသုံးဆီ 1 လီတာကို 14,000၊ ကြက်သား တစ်ပိဿာကို 80000၊ ဝက်သား တစ်ပိဿာကို 65,000၊ အမည်းသား တစ်ပိဿာကို 55,000 အထိ ပေါက်ဈေး ဟိနေပါရေ။ အလုပ်အကိုင် ရှားပါးစွာနှင့်တတူ ကုန်ဈေးနှုန်း အဆမတန် မြင့်တက်နေစွာတိကြောင့် အခြေခံလူတန်းစားတိမှာ စားဝတ်နေရေး ကျပ်တည်းမှုကို ပိုလို့ ရင်ဆိုင်နေကြရရေလို့ ပြောဆိုခဲ့ပါရေ။ စစ်တွေမြို့မှာ အလုပ်အကိုင် ရှားပါးစွာ၊ ကုန်ဈေးနှုန်း မြင့်တက်စွာတိကြောင့် စားဝတ်နေရေး ကျပ်တည်းမှုတိကို ဆိုးရွားစွာ ကြုံတွေ့နေကြရစွာကြောင့် ကိုယ့်ကိုယ်ကို သတ်သေစွာတိ ဟိနေရေပြင် သက်ကြီးရွယ်အိုနှင့် အရှင်တိမှာလည်း လမ်းထွက်မနာ တောင်းရမ်းစားသောက်ရေလူ အများအပြား တွေ့ရရေလို့ ဒေသခံတိက ပြောပါရေ။ တစ်ဖက်မှာလည်း စစ်ကော်မရှင်ရေ စစ်တွေမြို့ကို ရေကြောင်း လေကြောင်းနှင့် ကုန်ပစ္စည်း တင်ပို့စွာတိကို ကန့်သတ်ပိတ်ဆို့ထားရေအတွက် ကုန်တင်ကုန်ချ လုပ်ကိုင်နေကြရရေ ဒေသခံတချို့မှာ အလုပ်ရပ်နားရစွာကြောင့် အလုပ်အကိုင် အခွင့်အလမ်းတိ ခက်ခဲနေရေလို့ ဆိုခဲ့ပါရေ။ လက်ရှိမှာ စစ်တွေမြို့ကို အာရက္ခတပ်တော်က ဝိုင်းရံပိတ်ဆို့ထားပြီးကေ စစ်ကော်မရှင်ဘက်ကလည်း စစ်တွေမြို့နဲ့ အနီးတစ်ဝိုက်ကို AA ဝင်ရောက်မလာနိုင်အောင် အင်အားဖြည့် စစ်ရေး ပြင်ဆင်ထားပါရေ ။ ရွေးကောက်ပွဲဖြစ်မှ တိုက်ပွဲငြိမ်းချမ်းဖို့လို့ RMP ပါတီဥက္ကဋ္ဌ၏ ပြောဆိုချက်စွာ စစ်ကော်မရှင်အလိုကျ ပြောဆိုစွာသာ ဖြစ်ရေလို့ ဝေဖန်နေကြပါရေ ။ ရွေးကောက်ပွဲဖြစ်မှ တိုက်ပွဲငြိမ်းချမ်းဖို့လို့ ရခိုင်တိုင်းရင်းသားများပါတီ RMP ဥက္ကဋ္ဌ ဦးဘရှင်ရဲ့ ပြောဆိုချက်စွာ စစ်ကော်မရှင်အလိုကျနဲ့ သူ့ရဲ့ ကိုယ်ကျိုးအတွက် ပြောဆိုခွင့်သာ ဖြစ်ရေလို့ နိုင်ငံရေးသမားတိက ပြောနေကြပါရေ။ နိုင်ငံငြိမ်းချမ်းရေး မရှိရေအတွက် တိုက်ပွဲ ကသောင်းကနင်း ဖြစ်နေရစွာ ဆိုပြီးကေ ရွေးကောက်ပွဲကို ဖြစ်အောင် ကျင်းပရဖို့လို့ တစ်နိုင်ငံလုံး ပစ်ခတ်တိုက်ခိုက်မှု ရပ်စဲရေး သဘောတူစာချုပ် NCA 10 နှစ်ပြည့် အခမ်းအနား တက်ရောက်နေချိန် အောက်တိုဘာလ 17 ရက်နေ့မှာ Voice of Myanmar သတင်းဌာနနဲ့ အင်တာဗျူးမှာ ဦးဘရှင်က ပြောဆိုခဲ့စွာပါ။ ရွေးကောက်ပွဲ ကျင်းပနိုင်မှ ပြည်သူရွေးချယ်ရေ ကိုယ်စားလှယ်တိ ပေါ်ပေါက်လာပြီးကေ ပြည်သူ့ကိုယ်စားလှယ်တိက ရွေးချယ်ရေ အစိုးရ ပေါ်ပေါက်လာဖို့လို့လည်း ဦးဘရှင်က ပြောပါရေ။ အခုပိုင် ဦးဘရှင်ရဲ့ ပြောဆိုချက်စွာ မြန်မာနိုင်ငံအနှံ့ ပြင်းထန်နေရေ တိုက်ပွဲတိကို သွယ်ဖယ်မနာ စစ်ကော်မရှင်ဘက်မှာ မျက်နှာပွင့်အောင် ပြောဆိုခွင့်သာ ဖြစ်တေပိုင် ရွေးကောက်ပွဲ ဖြစ်မြောက်ကေလည်း တိုက်ပွဲတိ ရပ်တန့်နိုင်ခြေ မရှိလို့ နိုင်ငံရေး လေ့လာသုံးသပ်သူတစ်ဦးက ပြောပါရေ။ မဲပေးပိုင်ခွင့်မှာ နိုင်ငံသားတိုင်းရဲ့ တာဝန်နဲ့ အခွင့်အရေးတစ်ရပ် ဖြစ်ကေလည်း နိုင်ငံတစ်ဝန်း ပြဿနာတိ ကြုံနေရရေအတွက် ပြည်သူတိမှာ မဲပေးခွင့် ရှိမရှိ မသိရေ အခြေအနေမှာ ရှိနေခဲ့ရေလို့ RMP ပါတီဥက္ကဋ္ဌ ဦးဘရှင်က ပြောဆိုခဲ့ပါရေ။ ဦးဘရှင် ဦးဆောင်ရေ ရခိုင်တိုင်းရင်းသားများပါတီ RMP စွာ စစ်ကော်မရှင်က ကျင်းပဖို့ ရွေးကောက်ပွဲကို ဝင်ရောက်ယှဉ်ပြိုင်ခွင့် ရထားပြီးကေ လက်ရှိမှာ မာန်အောင်နဲ့ ကျောက်ဖြူမြို့နယ်တိမှာ ပါတီဆိုင်းဘုတ်တိ ထောင်မနာ စည်းရုံးရေး ဆင်းနေစွာတိ ရှိနေပါရေ။ ရခိုင်ပြည်မှာ မြို့နယ် 17 မြို့ ရှိရေအနက် မြို့နယ် 14 ခုကို AA က သိမ်းပိုက်ထိန်းချုပ်ထားပြီးကေ စစ်ကော်မရှင်စွာ သူတို့ ထိန်းချုပ်ထားရေ စစ်တွေ၊ ကျောက်ဖြူနဲ့ မာန်အောင်မြို့နယ်တိမှာသာ ရွေးကောက်ပွဲ အပိုင်း 1 ကို ကျင်းပရဖို့လို့ ကြေညာထားပါရေ။ စစ်ကော်မရှင်က ကျင်းပဖို့ ရွေးကောက်ပွဲကို ရခိုင်က RMP ပါတီအပါအဝင် ရခိုင်ဦးဆောင်ပါတီ၊ ရခိုင်ပြည်နယ် အမျိုးသားအင်အားစုပါတီ၊ ခမီအမျိုးသား ဖွံ့ဖြိုးတိုးတက်ရေးပါတီ၊ မြိုတိုင်းရင်းသားပါတီနဲ့ မြိုတိုင်းရင်းသား ဖွံ့ဖြိုးရေးပါတီတိကလည်း ဝင်ရောက်ယှဉ်ပြိုင်ခွင့် ရရှိထားခဲ့စွာ ဖြစ်ပါရေ။ စစ်ကော်မရှင်၏ ပိတ်ဆို့မှုနှင့် ငတ်မွတ်မှုဒဏ်ကြားက ရခိုင်ပြည်သူတွေအကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ 2023 ခုနှစ် နိုဝင်ဘာလက စတင်ခဲ့တဲ့ ရခိုင်ပြည်သိမ်းတိုက်ပွဲစဉ် အရှိန်နှိုက်နှိုက် ပြည့်ဖွဲ့အဖိုက်ပနာ တိုက်ပွဲအကျိုးဆက်ကြောင့် ရခိုင်ပြည်သူတိစွာ ဆင်းရဲမွဲတေမှုနှင့် ငတ်မွတ်ခေါင်းပါးမှုဒဏ်ကို အလူးအလဲ ခံစားနေကြရပါရေ။ ကုန်ဈေးနှုန်းမြင့်တက်စွာ၊ အလုပ်အကိုင်မရှိစွာ၊ ဝင်ငွေနှင့်ထွက်ငွေ မမျှတမှုတိကြောင့် ရခိုင်ပြည်သူတိစွာ ငတ်မွတ်မှုဒဏ်နှင့် ပြင်းထန်တဲ့ စိတ်ဖိစီးမှုဒဏ်တိကို ရင်ဆိုင်နေကြရတယ်လို့ ပြောဆိုခဲ့ပါရေ။ စစ်ကော်မရှင်စွာ 2023 ခုနှစ် နိုဝင်ဘာလကနေစလို့ စစ်ရေးပဋိပက္ခတိကို အကြောင်းပြပနာ ပြည်မကနေ ကုန်စည်စီးဆင်းမှုလမ်းကြောင်းတိကို ပိတ်ဆို့ခဲ့တဲ့အတွက်နှင့် ရခိုင်ပြည်သူတိစွာ စားဝတ်နေရေးဖူလုံရေးနှင့် အသက်ရှင်သန်ရေးအတွက် စိန်ခေါ်မှု ရှိနေကြစွာလည်း ဖြစ်ပါရေ။ စားရေးသောက်ရေးလည်း အဆင်မပြေပါ၊ ဝတ်စားရေးလည်း အဆင်မပြေပါ၊ အလုပ်ကိုင်ရေးလည်း အဆင်မပြေ၊ လောက်ဟာ အလုပ်မကျ၊ မမျိုးနဲ့လာ စကင်တိကျ အလုပ်မကျကေ စကင်ကျနော်တပင် စားရေးသောက်ရေးက အဆင်ကမပြေ၊ ယကေ ကိုယ်ဝတ်ချင်တစ်ခု မဝတ်ရ၊ စားချင်တစ်ခု မစားရ၊ ဘဝတိက အေဖိုင်နီ။ လက်ရှိမှာတော့ခါ စားနပ်ရိက္ခာလိုအပ်ချက်တိကို ဖြေရှင်းဖို့အတွက် ရခိုင်ကုန်သည်တိစွာ အိန္ဒိယ၊ ဘင်္ဂလားဒေ့ရှ်နယ်စပ်နှင့် ပြည်မကနေ ကိုယ့်နည်းကိုယ့်ဟန်နှင့် ခက်ခက်ခဲခဲ ကုန်တိကို သယ်ယူနေကြရပါရေ။ ယင်းပင် သယ်ယူခဲ့စွာမှာ လမ်းခရီးကန့်သတ်မှု၊ ခရီးဝေးကွာမှု၊ အချိန်ကြန့်ကြာမှုနှင့် ကုန်ကျစရိတ်များပြားမှုတိကြောင့် ကုန်ဈေးနှုန်းမြင့်တက်မှုဒဏ်ကို ရခိုင်ဒေသခံတိ ဆိုးဆိုးရွားရွား ကြုံတွေ့နေကြရစွာပါ။ ကုန်စည်စီးဆင်းမှုကို စစ်ကော်မရှင်က မပိတ်ဆို့ခင်အချိန်က ရခိုင်ဒေသမှာ ဆန်ကြမ်းတစ်အိတ်ကို ငွေကျပ် 3000 ခန့်၊ စားဆီ 1 လီတာကို ငွေကျပ် 4000 ခန့်၊ ကြက်သွန်နီ တစ်ပိဿာကို ငွေကျပ် 2000 ခန့်၊ ငရုတ်သီးခြောက် တစ်ပိဿာကို ငွေကျပ် 9000 ခန့် ရှိခဲ့ပါရေ။ လက်ရှိမှာ ဆန်ကြမ်းတစ်အိတ်ကို ငွေကျပ် 70000 ခန့်၊ စားဆီ 1 လီတာကို ငွေကျပ် 14000 ခန့်၊ ကြက်သွန်နီ တစ်ပိဿာကို 10000 ခန့်၊ ငရုတ်သီးခြောက် တစ်ပိဿာကို 25000 ခန့်အထိ ဈေးနှုန်းမြင့်တက်နေစွာလည်း ဖြစ်ပါရေ။ ကုန်ဈေးနှုန်းမြင့်တက်မှုနှင့် စားနပ်ရိက္ခာမဖူလုံမှု နောက်ဆက်တွဲ ဆိုးကျိုးတိကြောင့် အာဟာရချို့တဲ့နေကြရစွာ၊ အကြွေးတင်စွာ၊ တောတွင်းစားသောက်ရစွာ၊ ကျောင်းထွက်ရစွာ အပါအဝင် စိတ်ဓာတ်ကျပနာ ကိုယ့်ကိုယ်ကို အဆုံးစီရင်မှုတိလည်း ရှိလာနေပါရေ။ ကုလသမဂ္ဂ ကမ္ဘာ့စားနပ်ရိက္ခာအစီအစဉ် WFP အဖွဲ့က ဩဂုတ်လ 12 ရက်နေ့ ထုတ်ပြန်ချက်အရ ရခိုင်ပြည်အလယ်ပိုင်းမှာ စားနပ်ရိက္ခာမဖူလုံတဲ့ မိသားစု 57 ရာခိုင်နှုန်း ရှိပနာ ပိတ်ဆို့ခံထားရတဲ့အတွက်နှင့် ရခိုင်ပြည်မြောက်ပိုင်းဒေသမှာလည်း အခြေအနေတိ ဆိုးရွားလာနေတယ်လို့ ဆိုထားပါရေ။ ရခိုင်တိုက်ပွဲ စတင်ချိန်ကစပြီး အခြေခံစားကုန်အပါအဝင် ကုန်ပစ္စည်းအားလုံးနီးပါးစွာ ဈေးနှုန်း ဆယ်ဆခန့် မြင့်တက်လာပနာ လက်ရှိမှာ အလုပ်အကိုင်ရှားပါးမှုနှင့် ကုန်ဈေးနှုန်းမြင့်တက်မှုဒဏ်ကြောင့် အခြေခံလူတန်းစားနှင့် စစ်ဘေးရှောင်တိစွာ ပိုပြီးကေ ထိခိုက်မှု ရှိနေကြစွာပါ။ အစားအသောက်တွေ ဖယ်ရှားတယ်ဆိုတော့ လုံးဝ မရှိလိုက်တယ်။ ကိုယ့်ကိုယ်ကိုယ်တော့ ကိုယ်ကျန်းမာရေးကိုတော့ မပစောင့်နဲ့။ မိသားစုတိုက်တာနဲ့ ဒီဖယ်ရှားနေဖို့ အနေအထားဆို လုံးဝ မရှိပြန်။ မရှိချင်က ဒါက ဒီကိုယ့်ဘောကို တခါကျရင် အဆုံးစီရောက်ရှိရောက်တယ်။ နေရောက်တဲ့ မရှိပြန်။ ရခိုင်ဒေသမှာ မကြုံစဖူး ကပ်ဘေးနှင့် ရင်ဆိုင်နေကြရတယ်လို့ ကုလသမဂ္ဂအဖွဲ့အစည်းတိက မကြာမကြာ ထုတ်ပြန်လေ့ရှိကေလည်း မြေပြင်မှာတော့ခါ လိုအပ်ချက်နှင့် ကိုက်ညီတဲ့ အကူအညီပေးမှုတိစွာ ကောင်းကောင်း နည်းပါးနေတယ်လို့ ဒေသခံတိက ဆိုပါရေ။ ကုလသမဂ္ဂအဖွဲ့အစည်းအနေနဲ့ စစ်ကော်မရှင်က စားနပ်ရိက္ခာ ဖြတ်တောက်မှုကို လူ့အခွင့်အရေး ချိုးဖောက်မှုအဖြစ် ရှုမြင်ပနာ အရေးယူဆောင်ရွက်မှုတိအပြင် ငတ်မွတ်မှုရင်ဆိုင်နေကြရတဲ့ ဒေသတိကို လက်တွေ့ကျတဲ့ ကူညီထောက်ပံ့ရေး အစီအစဉ်တိ လုပ်ဆောင်ပေးဖို့ လိုအပ်နေစွာလည်း ဖြစ်ပါရေ။ ဒီတစ်ပတ် ကျွန်တော်တို့ DMG က တင်ဆက်တဲ့ ရုပ်သံအစီအစဉ်စွာ ဒီမှာပင် ပြီးဆုံးပါပြီ။ ကြည့်ရှုအားပေးခဲ့တဲ့ မိဘပြည်သူအပေါင်းတို့ကို ကျေးဇူးတင်ရှိပါရေ။ နောက်အပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတွေနဲ့အတူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။